ရှားကြီးစကိုင်းဥဖိုးတင်ဤကျော်ယုံမအပိုင်းခွန်စာအုပ်ဖတ်ခွင့်ကိုလည်းဒီနေရာကနေပဲသက်ဆိုင်သူများကိုခွင့်တောင်းပါရစေရှင်။တမီတော်စင်ကိုတွေ့မှအဖြစ်စင်ချေရကုန်မလို့တမီတော်ဒီငါးဤနေပြီးတော့သူလိုက်ပါလို့ငါသည်ပညာရှိမဲတူဖြစ်နေမြောက်စားပါရစေ။ထိုကကျော်ယုံမသည်တွေ့၍စဉ်းစားနေလေသည်ပင်မင်းမြတ်လည်းကျုံယုံမကိုလက်မလွတ်နိုင်ပဲအလွန်မျက်နိုးသည်ဖြင့်မရရအောင်ပင့်ချီနေသည်ဖြင့်ကျုံယုံမသည်ဤသို့လျှောက်တင်လေသည်ရွှေဘုံတော်ရှင်ဗျာတလာဝရီပြည်၌တက္ကသိုလ်မှပြန်လာသောထိတ်ထားသင်းထုံနှင့်မက်ငွေနုမင်းသားကိုဝိုင်းတို့ဟုပညာရက်များပညာရှိများအသင်ရှိနေပါသည်ထို့ကြောင့်ဖခင်ကျမလိုက်ပါရရန်လိုမည်မထင်ပါဗျာဟောတမီတော်မိတို့ဆိုသည်နီတမ်းမြပင်မတီးတော်တမ်းမြတီးတိုင်းချင်းတော်လဲလူကမွေတော်လူတိုင်းမှာကရတာချင်းမတူချင်းဓမိတဖားထဲမှာပောက်ဖွားတော်ညီကိုမောင်နှမအမစတော်သားချင်းတစုမာပင်လင်အယုတ်အစင်အတန်းချင်းသဘောချင်းတို့သည်မတူကြချင်းထို့ကြောင့်တက်ကတော်မှပြန်လာတော်သူတိုင်းသည်လဲအတက်ပညာချင်းမတူရချင်းနေရာတကာတွင်ဓမိတော်ကဲ့သို့တိခေါမိရန်ကခဲရင်လေစွာသမီးတော်ငါသည်သမီးတော်ကိုပင့်ချီပါ၏ဂရိယူပါသမီးတော်ဟုတာလာဝတီပြည့်ရှင်မင်းခေါင်သည်ကျုံယုံမကိုအလွန်မြတ်နိုးလှစွာဖြင့်ဆိုလေ၏ထိုသို့သောသဘောကြောင့်ကျုံယုံမသည်ဘီမင်းမြတ်မင်းခေါင်ထံ၌ဂရိယူလိုက်ရလေသည်မင်းခေါင်သည်ထိုရွာမှပြန်သွား၍နေပြည်တော်သို့ရောက်လင်ချက်ချင်းပင်ကျုံယုံမကိုမင်းခံမင်းနာဖြင့်ပင့်ချီချီစေပြီးတော့တီးတန့်အိမ်တော်နှင့်ထားလေသည်တလာဝတီပြည်မှမင်းသမီးကြီးတင်းထုံသည်လည်းအလွန်သဘောထားပြေဝါသောတက္ကသိုလ်ပြန်မင်းသမီးကြီးဖြစ်၍ငွေနုကိုခေါ်ပြီးတော့ကျုံယုံမ၏အိမ်တို့သွားရောက်လေ၏အဆောင်တို့လည်းမင်းသမီးကြီးဖြစ်နေသောကြောင့်အိမ်မော်တို့ကြွကြပါဟုတင်ပို့လိုက်ကြလေသည်ကျုံယုံမနှင့်တင်းထုံငွေနုတို့သည်မြင်တွေ့ကြရာအလွန်အလွန်အံ့အားသင့်စွာကြည့်ကြလေသည်ကျုံယုံမလည်းမတင်းထုံထိတ်ထကြွပါဟုလောကပြူငါစွာဖြင့်စီးကြိုနှုတ်ဆက်ခါရှိ၍ထိုင်ကြပြီနော်ကျောင်းနေဘက်တငယ်ချင်းသုံးတို့သည်ဤတို့လင်စကားပြောဆိုနေကြလေ၏အမြနဲ့နော်ဘက်နဲ့မတော်မတည့်ကျုံယုံမရဲ့လို့နာမည်ဖြစ်ရတာလေဟုတ်ပါမအမြနဲ့ကလည်းတကယ်တည်းပေါက်ပေါက်ရှာရှာတီးနာမည်ပဲကိုရတယ်လေလို့တီးလောက်လာတဲ့လူကကျုံယုံတယ်လားထိတ်ထားသင်းထက်တောင်လှနေတာကိုမန်ငွေနူအဲ့လိုလှလို့ခက်တာမိမတို့မှာလှတာဟာယန်တခုအတက်ပညာတက်တာယန်တခုဥစ္စာပြည့်စည်ပေါ်တာဟာယန်တခုထိတ်ထားရံမေဟာငဲနံမေကိုပြင်ပြီးကျွယုံမလို့မှဲ့ကအိမ်ကနှေးလွတ်လိုက်လို့ပါပြောတော်မယ်မြရေဟုတ်တယ်အဟုတ်ပါကျွယုံမအဖြစ်နဲ့ထိတ်ထားတို့တန်လာဝရီနယ်မြေအုံနဲ့ရွာကလေးမှာလာပြီးနေတာပါဘာကြောင့်မိသင်းထုံထံမလာသလဲလှလို့အတက်ပညာရှိလို့ပြောရမယ်ခုရောက်လာရပါပြီနေပါဦးဘာကြောင့်ဒီနာမည်ဆိုးကြီးကိုပြောင်းပြီးအမြရဲ့မိကအိမ်ကနှင်ချရတယ်လေမသိချင်မှနဲ့ထိတ်ထားရယ်အိုးသိချင်တာပေါ့မင်းမျိုးကြောင့်ပါလာရပြန်တော့မယ်ပါပါစေမိချင်ဦးမလေးဟောလာပြန်ပြီအမေကမှဲ့လိုက်တာမို့အမှုန်တင်ရပါတယ်မိကျုံယုံမကဘယင်နဲ့လွတ်တော်ကြီးရမယ်မပြည့်ပြတ်စေနိုင်တဲ့တရားစံကိုပြည့်ပြတ်စေမိတယ်။အဲ့ဒီပြည့်ပြတ်စေတာကလည်းကျုံယုံမကငါအတတ်ပညာရှိတယ်ဆိုတဲ့ဂုဏ်ကိုလိုလားသမှုကြောင့်လို့တတ်မှန်ရရောက်ပါတယ်။ဒါကြောင့်မိမတို့မှာအတတ်ပညာရှိလာရင်မလျို့ဝဲမထိန်သိမ်းမချုပ်တီးမဆောင်ရှောက်နိုင်ပါကဒီအတတ်ပညာဟာရန်သူအားထုတ်အားရာရောက်ပါတယ်။စိုးလာကြည်လားမြရဲ့။တဘောကဆိုင်လာတကူနားထောင်စမ်းပါ။ပြောပါအဲ့ဒီလိုအတက်ပညာစွမ်းကိုပြမိလိုက်တော့အတက်ပညာပေါ်မှာလှပတဲ့ရုပ်လက္ခဏာကိုဘင်းမင်းမြတ်ကမြင်မိလို့သူ့သားတော်အင်းရှင်မင်းမူရူစိတ်သားနဲ့သဘောတူပါလေရောဟာမြဟန်ကြတာပေါ့နားထောင်တော့မူအောင်ထိတ်ထားရဲ့ဆိုးဆိုးဒါနဲ့ဘင်းမင်းမြတ်ကကျုံယုံမအားဘာမှမပြောမစုံနဲ့ကျုံယုံမရဲ့အိမ်မှာတော်ကောက်ကမြောက်စားတဲ့သဘောပန်းတုံတိုင်းစားရာစမက်ကလာလို့တော့ကျုံယုံမကချက်ချင်းပြန်လို့သွားဒါတရားမင်းမဟုတ်ငါမင်းဆိုပြီးတော့နိုင်တဲ့စီနေလောက်တယ်ဆိုတော့ဂုံဝင်မင်းလည်းပြန်နှုတ်သွားရတာပေါ့။အိုးနိမအောင်တကယ်လို့ဘင်းမင်းမြတ်ကသူ့သားတော်အင်းရှင်မင်းနဲ့အချစ်ကမ်းပါလို့တင်ကြိုပြောဆိုရင်မြတ်ကသဘောတူမယ်ပေါ့။အဲထိတ်တာဘာတူမလဲ။ဘဲ့နဲ့မြတ်ရဲ့သူများမှာတထိကတော့မင်းကတော့စို့ကတော့ဝင်းကတော့စသဖြင့်ကတော့ပြောင်းဘေးရင်စရာနတ်မိမယ်မော်စရာရည်သည်များနေတော့ကျန်စီရသေးတာယခုမိပြားတော်ဖြစ်ရဖို့ပါသလားလို့
Dilo, taita. May mazura, may maroye, tote, mi viazo, me. Yao die, algawe mobula. May maga, teka ye, lu, the bawam shibu. Emiaga, tego, nyanje, I nightago. Nayamali, bajam, tapinya, dindale. Dilo, naipo yam, hola. Suba. Eyo, a tapinya machine, nyam machine, lu, alga. A tapinya, and nyan si a luga. A laga, nina, mamala, taita. A tapinya, nyam machine, yao jaga. Made on the bonnet, but there be a tapinya, nyan si de may mago. A mew mew gazara, dre. A tapinya, nyan si de may mago. The boy do then the la. Amyaye, lomanina. Taitan and new lever, tapinya, shiver, says Ali. Loga ma, yao jale machi, may ma le machi. Bashi the le. The bawane the bo shide. Ba the bole. Poo dead the bo. Ma dead the bobby. A tapinya, nyan the bo. Two tapinya, nyan the boga, pug boire, chin the bo. A tapinya, nyan shide, lumara. A ching how she woo, kaye ne ye. A tapinya, nyan machida, luma. A ching how she name, mamma. Ayo, tapinya, nyan shide, mew the media, tapinya, nyan machida, mew that the out tan. Major Muna, but there be mimigo, two as ye. Tom, mew the media, mimi, tapinya, nyango. Nate so garni, and may mew bem hobala. Sinzali? So la di la, mia. Mudo say da, tapinya, nyan machi rulo, so neither la. Ace mimbe. Tata. Be in piedoja. Ace mim piedoja. Nay, you win jeep piedoja. The tape piedoja. A tapinya, nyan, she amala. Two low gowns are jinny. A sodia, anna by in chino, the boa kudu jama. A tapinya, nyan, she jinna, de tazi bala, tata. Ayo. Mudo say da, gedo, the ancient ming at the needle. Dagado, down I go, ma, mammy, budo, duga. Ledu magale jo yoma, dagado, a tapinya, nyan, she babe, the hoo tin shagado. A de magle mian he ah. Gama may to moon and gazamigo, a dolly in the ball to nine mamale. Gai mia ye sepa. Dilo jang, ban on time, sai lado, go in mingle, let bian yen no use it up. Go in mini bian nobody, shall let door shem a bop. Ayo mi bana ba, down to jeep pity, dine down to the ba ba bop. Sodia anna bangos only impotent jang ni the bin. Go in mina bio he shima. Amiga, ninga nigo ni impotent lade tin la. Jo ma. Jo maga mi jo yong maga la gay winnie like that ninga ain't a madan sindwas ubi. Anna hai mia aya. Bego chowed at the bone and mow like that with jo yong maga. Now zone di yaw la rabe. Gai bio bio niara boli. Chapter and kazacha umla. Kazarao. Bao jogu ko yu ain't no win tali di. You zo me utini, lodoji ma main dine lodo do yaw la ya. In she me meanwhile and lodo do twenya, then she lady. Toga lodo when she chok the utina, ido siga so late. Gai muzo mountain. Palo mia downsi ye meane two chimle. Jenogo be me miaga chi tu tava, you genoma soup, chi me kaya boda, shibadi. Two che boom blue bagala. Mountain tama may not hula badala. Ba jama, piazza. Muzo utwini, alba may not hula go topia lady. Meji di Nang and all jogo, myominga, gangswa, sinchin, sinza jimpy. Jemo muse a mountain eat seaman sang ye bongo. Goro rang gangswa, diddy, die. Mountain di Ludo, do a mien la yao jam. Tao muse a mountain, a bab yo genole. Genodi Nang and all jogo, myominga, gangswa, sinchin, sinza jimpy, sang ye bongo. Pay me me, goro rang dini, mime. Genoga bago, tuchi amle. So can bo da shibadi. Mopu. Ejiga, Nigan or Jogo, Myominga, Gangswa, Sinjin, Sinza, Jin Pin, Mountain E, Ninja Bebe, Sanguia, Chingo, Dido, Moo, the Pin, Two Chibo, Sin Cora. Amaza, the Voga, Dilum Hoba, No dear, Sada Loma, it. Cadem Mountain, Macaba, Winji Jome. Ancient men, meanwhile, the Tomezago, Uyeji, Winji Togala, E, though so eat. Benele, good ugly. Gorogli, Jeno Musi and Candini, Mane di Popa lapia. Cade, Namu use asia piani be. Wenji jo use a gendi less other bo. Utin use a gendi less other bo. Tosin a wound out gale. Sada lo chin, go canny be. Macaba, Pinashi, poet de mapia.
Utin, Imiane Pina Chipuedo, Diami, my ye shumbe, Pine Bami, Camiroga, Laco Divi, Gibami. Tapin let an omu a suchabapia. Canny Babi. Gurogle, Pina Chipuego that day. Mounting our imidan ludrinja loaded. Do not bother the taboos are rego. We now may not go you get. Timapia. Egedo, Lodorin, Yinkon, Pinne, my piece of love who's all gains our lady. Bemin ya mushi do, binyashi puedo, yamshi, dolidi. Binyashi puenite. Brohit, nay winji, dina petit, lodo diata, najo winji, joyo maru bali. E gaze on I got, ancient minute, lodo winji won't tell ya, muzo utinu le, dayout jolidi, bemin ya ga ido may no mulidi. Genomudi, nying and all jogo, myominga, gangswa, sinjin, sinza, jimpin, some ya bongo. Jesus, the king, shame being mimiaga. The old movie pit by you, General Mudi, Lodo, night, 2 a.m. machine. Sudo, Lado, the yabo, she jam up here. Mammy, Nangan or Joe, Mumminga, Ganswa, Sinjin, Sinsa, Jimpin, Sawyer, de Lu, Peduga, so the lay. A main was aga, so nevadi pia, Tim Piazem. Joe, your muddy, de chazo, a jee, e do, so lady. A whole dog away. ဟမ်ဟမ်ဘာကြောင့်လဲသမီးတော်အမိန်တော်တပူနိုင်မင်းကြီးသည်ဟုရေး၍ပုတ်တိကတ်ထားခဲ့သည်ဖြင့်နိုင်ငံတော်အကျိုးကိုကောင်းစွာဆင်ခြင်စင်စားခြင်းဖြင့်ဒီကတ်သားချနေပါ၍မင်းကြီးနှင့်မဆိုင်မြို့စုံမောင်တင်နှင့်သာဆိုင်နေသည်မောင်တင်ကိုထုပြရောက်နေသည်မင်းကြီးဒီနှင့်ဆိုင်သောစာပိုက်မှာကကိုရော်တိုင်းကောင်းစွာတည်သည့်အတိုင်းနှင့်သာတက်ဆိုင်မှာသည်အကယ်၍မင်းကြီးသည်နိုင်ငံတော်အကျိုးကိုမျှ
ကပ်ဖဲရေးရသည်ရခုသောပုတ်တိကပ်၍ရေးခြင်းကြောင့်ကတားချနေသည်ဖြင့်ထိုစကားပိုက်သည်မောင်ထင်းနေသာဆိုင်နေ၍မင်းကြီးနှင့်မဆိုင်မောင်ထင်းကိုထုပြုထားသည်မောင်ထင်းသည်ထုချေပွဲမရှိဘေးမင်းများသည်ပြောင်းတော်မူ၍ငါလွတ်တော်ကလည်းဖွတ်တော်ဖြစ်သွားတကောဟုမိန်တော်မူရာ လွတ်တော်ဝင်းကြီးချုပ်ကမြို့စုမောင်ထင်အားအောက်ပါတိုင်းစားကိုဆယ်တော်လုံးသမားများအားတင်ပြလေသည်ကျေးမုံမြို့စုမောင်ထင်သည်ဘန်နာတော်တိုင်းမှငွေတော်ထုတ်တော်လဲဆယ်တော်လုံးသမားများအားမပေးပါဗျာဟဲ့ငါတင်ဒါဘာပြောမလဲတပူးလာမှာပါနေပါတယ်ဗျာအေးလေကြည့်တော်မူကြပါဗျာကျွန်ယုံမသည်ဤသို့ဆိုလေ ၏ ဘန်နာရိုတိုင်းမှာငွေတော်ထုတ်တော်လဲဆိုသောစကားမှာထုတ်သည်ထအပောင်းအုပ်ဖြစ်၍ဘန်နာရိုတိုင်းတွင်ငွေများကိုထားပြီးတော့အုပ်ဆိုင်ကတင်းစီအားရောက်နေပါသည်မောင်ထင်သည်ဘန်နာရိုတိုင်းမှာငွေကိုထုတ်ရမရောက်ချေထို့ကြောင့်ထိုတပူးလာသည်အမိမမတည့်ချေမောင်ထင်သည်ဘန်နာရိုတိုင်းမှာငွေမထုတ်ငွေကိုထုတ်ထားရသာရောက်သည်ဂိုင်းဘဲ့နယ်ပညာရှိများမောင်ထင်ကိုဘယ်လိုရေးယူမလဲ လွတ်တော်ဝင်းကြီးချုပ်ကနခမ်းမွေးကြီးကိုကုတ်လျက်ဤသို့ဆိုလေသည်စပြစ်တဲ့အကောင်းကလွတ်တော်ကနေချွတ်တော်မပြောင်ကြည့်မှာပေါ့ဝင်းနောင်မင်းတခုထက်တင်လွတ်တော်ဝင်းနောင်မင်းလည်းအောက်ပါထူးလာကိုထက်၍တင်လေသည်မျိုးစုံမင်းဦးထင်သည်သူ့ရှယ်တွင်မိမနှင့်ရံဖြစ်၍တယောက်နဲ့တယောက်လှန်ပြသည်ကိုမြင်ပါလေအမုတ်မလုပ်ပါဗျာဟဲ့ငါတင်ဖျားနေကြီးကံလိုကြည့်နေသလားအေးယူအမယ်ဆိုတာနေမသိဘူးလား နေအားလွတ်တော်ဝင်ကြီးချုပ်မင်းကတော့တယ်လို့ကြည့်မှုမှာစိုးထားတယ်မဟုတ်လားပြင်သွားကိုတေးချစွာကြည့်ပါဗျာပြစမ်းကျွံယုံမသည်ထိုတပူးလာကိုတေးချစွာကြည့်၍ဤသို့ဆိုလေသည်ဤတပူးစာနိုင်မြင်ပါလျက်ဆိုသောမြို့စိုးကိုရေးယူလိုကယူတော်မူသင့်ပါသည်ဗျာယခုမှမြင်ပါလျက်ဆိုခြင်းကြောင့်မြို့စိုးမှာပြစ်လွတ်နေပါသည်ဟမ်ဟမ်စိုးစမ်းသမီးတော် လျက်ဆိုသောစကားသည်အချိန်ပြဝိဘတ်စကားဖြစ်၍ကာယရာတွင်စင်စင်တွင်ဆိုသောစကားတို့နှင့်သဘောတူဖြစ်ပါသည်လျက်ကလပေါင်းရှက်ဖြစ်၍ထိုချိန်ခါတွင်ဖြစ်ပြရာ၌ရှုပ်ရှက်ခတ်နေသည်ဟုဆိုရာရောက်သည်ဖြင့်မျိုးစိုးသည်မြင်မာတော်လဲရှုပ်ရှက်ခတ်ဖြစ်နေ၍ရေးမယူပါဟုဆိုလိုရာရောက်ပါသည်လျက်နှင့်ရှက်သည် အတိဘယ်ချင်းချားရရာတွင်လအတန်လအခရာသည်အလွန်ကျေပြန့်သောအနက်ရှိပါသည်ဗျာလနှင့်ပတ်သက်၍စိုးစမ်းသမီးတော်ဥတီရပ်ပါဗျာတော်ကြီးစိတ်ညံ
ตาอย่าแห่นเวนจุนยันพี่ๆหันยี่ป่าดีจะพาตองแดงละเพียงดีแกนาราอูนี่จีมิวเรนไปลู่ตัวกูละเพียดีทุกตัวสานายลาดีเล่ใจแบบพี่ป่าดีลาญาตาเล่ใจแบบพี่ป่าดีก้าวเนี่ยเมงค่ะทุกที่ยาวเรนติ่งองดีมาละอูรีมียาวเล่เจ้าเจ้าตองเล่ซอเรนเจ้าเจ้าเห็นตาซีนิงานเนี่ย เมนจีสวยงามและแสนดีทุกตัวสานายลาดีเฉยข้ากูพี่ดอลลาบารีทุกตัวเลยลาไอขี้อาดีแต่อาพี่ยี่ตรงอาพี่เอ็มยูมิโอใจเบ้เนทแวนนี่บารีพี่อ่ะงั้นเจ้าบลูเก้าเชื่อสมเลยสุดรอบเบ็ดมาพี่อ่ะเอ๊ะเอ๊ะไก่สุดมีรอบบลูสุดรอเลยเจมมี่มิโอจะมาเที่ยวยี่คู่เช่ทุกเดือนสี่ก้าวเว่ตายาวาบอยู่เสียง เดี๋ยวจะเป็นสีแม่เอาโชว์เลยทศสุรโกเป็นเมียกับเปล่าเลยดิมิวจูมองเทนดีอู้แหลมมาตรงยาอยู่เจ้ลูดอจิกาตัดเส้นเป็นเมียเมียเมฆังกาเป็นยาชีมยาตรีเป็นเช่นดีอยากได้ชีวิตอพูดแต่ละวาระกาหูไม่นอนมูเลยอีจงยอมมาดีเป็นยาชีพวยสีเวียมาเมื่อไม่จีเต็นท้องเวนูโรเนียนลาเวเอ็งดูยาวเลยดอกเทตาเต็นท้องอ่ะจอดเต็มมอมี แล้วเอาเมียเล่เท่าเช่นมาเปลี่ยวนั่นเราเนี่ยควะเต็มยาดีเมียอันนี้เลยละเจ้าดีหูชีกาเปลี่ยวเลยดีโอ้ที่ท่ากันเลยเจ้าหนูพูดว่าบ้าบูดีละไอ้ยาดีเลยเล่บ้าเว้หูแต่ยังจริงต้องยาดีฮีจ้าเลยรอดีทุนเอาต้องยังยาดีเมียนี่ไอ้น่ะเต็มท้องเวนูรอดีเปลี่ยวบ้าจ้าเนี่ยเชนเวมองเราอยู่แต่ยังจริงบ้าว่าได้ซาดาวนี่จ้าดีเว้ เปรย์มาปีมาเอเชเมนาจ้วยผิวดีเอเชเมนเมวายเนี่ยยาวลาจ้าเว่ติ้งทองเวนูโรกบ้าตัวยาตัวจ้าวันท้าบ้าบ้าอารมณ์เมงกะลาหูน่าเสียบีเลยอีโดเลยจ้วยผิวกะสก้าซาเลยดีแม่เมียแค่เมียมาเก้ามูป้ามาเก้าหน้าเลยกูรอกูเปียร์ร่างหาเลยมาเก้ามูโอ้เอเชเมนป้ากันเว่ยอีกเรื่องนี้พี่บ้าจีจันโอแม่เมียรู้ยังบอกมาตัวเปียร์เองชงบอ จะน้องอาจารย์จะน้องรูปีกูเป็นชีบาลีแต่ลาวรีดูช่างนี่ยารู้วินเนี่ยบาร์เลยอุลีรอจ้วยแม่งเวนูเป็นเนี่ยเจ้าหนูรู้งาการมาเลยนี่เจ้าอาจารย์จีเรลูกพี่ลูกบ้ากูเปลี่ยนเงาละละมามาที่งารู้เปลี่ยนบิงเหตุว่าบีป้าพี่ไม่เล่นแม่งเวนูแม่งเวนูดีจะยังไม่พิจารณาสิ่งกูพี่บาลีอาจ้วยผิวดีอีดูพี่เลยดี เขาเดี๋ยวดีถ้ารอเสียนั่งเจนตูมาบ่เขาบาร์เอ้มาว่ามีอะไรเลยดูมาฮู้กะโอ้แม่งเวนูกะจวนตูบีจวนอังมาบ้าเลยมาบูละเขาเดี๋ยวมาลามามามีอะไรเขาจะบ่ถ้าพี่เราไม่บูบีสุดจะมาอุ้งเสียงเสียงเมียวันจีตัดเชิดเราจะตูบายาซาลูแล้วก็สวยขอร่าฮะเสียงเดิมไม่บูบี เสียงแดนสุราจะเป็นยังเนี่ยทุกจะเป็นยังเนี่ยลูกเอาปากว่าดีกูจะต้องบอกกูขอเรื่องสุราที่ด้านเนี่ยกูยังไม่ทุ่งจะมาเนี่ยจงน้ำมันเลยกันสก้าสีได้ที่ด้านดินพี่น้องโอ้ไม่กันเลยบาปยามาเลยท้ายแดนลูดาโอ้สารอมสูเนรอมยาเอ้แค่ไม่รอเนี่ยไม่รอมยากันไปรู้ว่าไม่นอนไม่เป็นแม่แม่งเวนูกันช่วงนั้นก็ตายมาเอ็งเสียจ้าจ้ามีพี่ยามเล่าอย่างนอนมีดินทองฮะ แต่เราดีก็เบลมากกว่าฮู้ฮู้ตัวแค่ดีจ้าจ้าชุดตัวกูมีมาแค่เนี่ยจ้าจ้าพี่ยังเปียพี่อะไรแบบนี้อะไรแบบนี้ไอ้มาแจ้งกันเนี่ยฮู้เนี่ยส่งเปียพี่มาสุดอ่ะมีเนี่ยมาโตเม่ก็เลยพี่ยาสูบีดาวนิวบีรู้สุดอ่ะเนี่ยมีอะไรแม่แม่แม่น้ำมือซีมาก็ยาวิริยานี่ว่าอะไรกูมัวมีอะไรทับีตู้น้าเป็นดากันเนี่ยมีอะไรกูเนี่ยจะด้วยเนี่ยที่ด้านเนี่ย ทุนาเราจะเนี่ยนี่ละแค่ไหนเป็นเมียใหญ่นี่ละแค่ตัวยาจะจูบีมายาวละตัวเป็นยาชีจีดีตาลาวรีปีน่ะว่าเจ้าจะคู่สาวยังคุยดังเลยดีโชคกับเป็นเมียก็แต่เป็นยาชีว่าเจ้าก็มีตัวตัวว่าเจ้านี่หูไม่รอมือเดียวเป็นยาชีเป็นนี่ด่าจะจ่ายดีอีโดเจนเลยดีเมื่อเช้าเมื่อค่ำเป็นเอกรีพยาเจริญมีรู้ลายที่สาวยังว่าเจ้าดีก็ไปแต่โน้นเมียจีพยาอีว่าเจ้าพี่บาดีพยา ตีนั้นเมนจีก็เป็นมันนี่แต่เลยเจริญมีรู้อีนั้นเมนจีก็เป็นมากกว่าเนี่ยเสียงกลางพี่เวอร้อนร้อนตะโกจีบาดี
นั่นเมื่อจีดีมิมิวิญญาณเราโก้วิจารณ์ผิวเหยื่อยูทูทูเจียนเปล่าก็ยกบุญยืนเจียนเปล่าก็กู้เงินดูมีอาเทนดูเคยเสียไปตลอดไปที่ทว่าจะไปแต่โน่นั่นเมื่อจีดีมิมิวิญญาณเราโก้กระดิ่งมากกว่าว่าสิเลยหลบไปที่พี่เอรีไปแต่โน่นั่นเมื่อจีโก้กู้เงินมากะมีตัวโตจูดูมีอาหน้าอินเดเลยปองโก้อันนู้ว่าจีเจนเจ้าสิอันเมื่อจีนแล้วแต่ปากกาส่วนแรกเจโน่พี่เสียไปที่พี่เอ แม่มาเว่ก้ามีจ้าพี่ไปเดินโน่นแม่จีโก้กู้เงินสุดจังปีโตงาทีวิวนายกูรู้ตัวอาเมียมาละตีลมหัวเปล่าเปล่าไปรู้เลยไปเดินโน่นแม่จีดีแต่ตัวเมียกูเสียใจที่ที่พี่เพื่อนเสียท่าเจียงตู้เสียใจเนี่ยตู้แล้วแต่ปากกาส่วนเจียงพอดูโก้จีเจียงจังสิอาเมียเจียมาเปล่าเป็นยังสิเป็นได้หรือซะ ที่โน้กูเห็นตัวไปเดินโน้นแม่จีก็ลูกเมียกูเพ่งเส้นทางเดินละเพ่งเส้นทางจะมาเปล่าเจ้าเลี้ยงเมียมาผิวเบนเน่ลูกเมียของเพ่งเส้นทางเดินละพระมาจงลูพระมาจงเจ้าเวนัวเบสัตย์ที่รู้กูเพ่งเส้นมาดีเปล่าตู้กูก็ไปดูกับเพ่งเส้นเดินเลยลูกเปียมาจีก็เพี้ยละมาดีเปล่าเปียมาจีก็ไปดูกับเพ่งเส้นเดินเลยแล้วก็กูเจ้าสาวกูเปียมาจีก็คุยไม่ผิวบ้าเปล่า เพียงมาบ้างไปเล่าสิเดี๋ยวเลยเอร่าก็เสงูบุเพียงมาจีก็คุยไม่ผิวบ้าเพียเสงูยังบ้าเพียมาเลยอยู่บ้ามีเพียอืมอาเป็นยังสิโดนเนี่ยแต่ไม่เล่าเหมือนแฟนนี่ได้จ้าน่ารู้ไปงูสั่นเล็ดเดือดสับไม่ใช่เจ้าตัวจะมาเลยใช่จะมาตัวจ้าบ้า